ບໍ່ ຕຳເຂົ້າປຸ້ນ ເມື່ອວານນີ້ເຈົ້າຕຳ ມື້ນີ້ຂ້ອຍ ທຳອະໄລກິນວັນນີ້? ແລ້ວກໍຕ້ອງໃສ່ແປ້ງ ໃຫ້ເບົາໆ. ເລີກງານເນາະ ຊີວິດຄົນທຳງານກໍຊິປະມານນີ້ແຫຼະ ເພາະວ່າບາງຄົນເຂົາກໍມີຄອບມີຄົວ ເຂົາກໍຈັບໝອກຈັບມືກັນ ແບບວ່າຍ່າງເອງບໍ່ເປັນຫັ້ນນະ. ອີ່ຕົນ ອີ່ຕົນຄົນຜູ້ບໍ່ມີຄູ່ເດ້. ກາບທັກທາຍສະບາຍດີ ສະຫວັດດີຄັບທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວລາວ. ທຸກຄົນ ມື້ນີ້ກໍເປັນມື້ເຮົາເຂົ້າມາເຮັດງານໃນປະເທດໄທ ຄົບຮອບ 1186 ວັນເນາະທຸກຄົນເນາະ ກໍຄື 3 ປີກັບ 3 ເດືອນນິດໆນັ້ນເອງທຸກຄົນ. ຕອນນີ້ກໍຊິໄປເລີ່ມງານຄືເກົ່າທຸກຄົນ ຊິໄປເຮັດງານຄືເກົ່າ. ຊີວິດເຮົາກໍຊິປະມານນີ້ແຫຼະທຸກຄົນ. ຕື່ນມາ ອາບນ້ຳ ໄປເຮັດງານ ຊິຖ່າຍຊີວິດປະຈຳວັນໃຫ້ທຸກຄົນເບິ່ງ. ໄປທຸກຄົນ ໄປເຮັດງານນຳກັນ. ມາລຸ້ນກັນວ່າເຮົາຊິຢູ່ໄດ້ຮອດວັນທີເທົ່າໃດເນາະ ແລ້ວກໍອີກຈັກວັນ ອີກຈັກປີ ຈັ່ງຊິໄດ້ກັບບ້ານເນາະ. ໄປເບິ່ງກັນເດີທຸກຄົນ. ມື້ນີ້ກໍແຟນເຮົາເອົາຂອງກິນຖືໄປກິນຢູ່ບ່ອນເຮັດງານນຳເນາະ ຊິເປັນເຂົ້າປຸ້ນເນາະທຸກຄົນ ເຂົ້າປຸ້ນຊິເອົາໄປຕຳ ຊິເອົາເຂົ້າປຸ້ນໄປຕຳກິນຕອນທ່ຽງ ຕອນເຊົ້າ. ຕອນເຊົ້ານີ້ກິນກາເຟໄປແລ້ວເນາະ ເອົາເຂົ້າປຸ້ນໄປຕຳ. ຍັງແພ້ສຽງໃນຫົວຢູ່ທຸກຄົນ ຍັງແພ້ສຽງໃນຫົວຢູ່. ແຟນເຮົາຂ້ອຍຍັງແພ້ສຽງໃນຫົວຢູ່. ເອົາກຸນແຈເອົາ. ບໍ່ຊື້ກາເຟກໍໄດ້ ວ່າຊິຊື້ກາເຟໄປກິນ. ຊື້ກໍໄດ້ ເປັນຫຍັງ? ບໍ່ ມື້ເຊົ້າຊື້ກິນແລ້ວໄງ ກິນກາເຟຊອງຫຼາຍທຸກຄົນ ນ້ຳໜັກຂຶ້ນແຮງ. ເຍີະໄມ່ດີນະ. ກາເຟ 3 in 1 ກິນເຂົ້າໄປແລ້ວນ້ຳໜັກຂຶ້ນ 15 ໂລເລີຍທຸກຄົນ ກິນພາຍໃນປີດຽວນະ. ຂ້ອຍຄິດວ່ານ້ຳຕານມັນຫຼາຍໆ ເບິ່ງຊົງ. ທຸກຄົນ ເຈີກັນຢູ່ບ່ອນເຮັດງານເນາະ ວ່າຊິໄດ້ເຮັດອີ່ຫຍັງແດ່ເນາະ ແລ້ວກະຕອນເລີກງານເຈີກັນທີ່ຫ້ອງຄືເກົ່າທຸກຄົນ. ໄປ ເຈີກັນບ່ອນເຮັດງານ ບ່ອນເຮັດງານເດ້ທຸກຄົນ. ຈັດຂອງກໍ ໄດ້ສຽງໃນຫົວ. ຈວດໆ ມັນໄມ່ເຫັນອະ ມັນໄມ່ເຫັນໃນຄົກເລີຍອະ ຕ້ອງດູໃນຄົກກ່ອນ. ນ້ຳລາຍໄຫຼ ນ້ຳລາຍແຕກພາກໆ. ຕຳເຂົ້າປຸ້ນ ຕຳເຂົ້າປຸ້ນ. ພໍ່ຄົວ. ທຸກຄົນ ຫຼັງຈາກທີ່ຕຽມຂອງຂາຍແລ້ວເນາະ ເຮົາກໍມາກິນເຂົ້ານຳກັນທຸກຄົນ. ມື້ນີ້ກໍຊິໄດ້ໄກ່ໃຕ້ນ້ຳ ແລ້ວກໍຕຳເຂົ້າປຸ້ນ ມີປີ້ງປາດຸກໂຕໜຶ່ງນຳ. ຊື້ແຕ່ເຊົ້າພຸ້ນແຫຼະ ຍັງບໍ່ທັນໄດ້ກິນທຸກຄົນ ໂຕລະ 20 ບາດ. ມາ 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 ທຸກຄົນ ແຊບນຳກັນ. ເຂົ້າເຊົ້າກໍຄືເຂົ້າແລງເນາະ ເຂົ້າເຊົ້າກໍຄືເຂົ້າເພນ. ໃສ່ນ້ຳ ເຈົ້າເຂົ້າປຸ້ນກັບເຂົ້າ ແປ້ງກັບແປ້ງ. ໄກ່ໃສ່ນ້ຳ ໄກ່ໃສ່ນ້ຳ ໃສ່ເຄື່ອງປຸງຫຼາຍເຄັມ. ມື້ຄືນກິນເຂົ້າ ບໍ່ໄດ້ພະນັນອີ່ຫຍັງກັນໄວ້ອີກບໍ່? ພະນັນ ພະນັນໄວ້. ເມື່ອວານນີ້ພີ່ປີກິນປາດຸກຍ່າງ ມີເຮົາ. ເມື່ອວານນີ້ນາງກິນຕຳບັກຫຸ່ງ ມື້ນີ້ເຮົາກິນ ເຮົາກວບສອງເລີຍ. ວານນີ້ພີ່ປີກິນປາດຸກຍ່າງ. ເອົ້າ ຫາງມັນທີ່ຈະມາ. ສາວບຸນວ່າຊິຕຳຢູ່ຫ້ອງຫັ້ນແຫຼະທຸກຄົນ ແຕ່ບໍ່ຄິດຢາກປານໃດ ແລະ ອີກຢ່າງບໍ່ຄ່ອຍມີບັກພິກນຳ. ໃຊ່ ມັນຍັງເຊົ້າໄປ. ແມ່ນ ມັນຍັງເຊົ້າ. ໂປຣຕີນໄດ້ໄໝ? ໄມ່ມີ ມີ ແຕ່ມັນໜຽວ. ເຄັມ. ເອງທຳເອງ. ໃສ່ຫຼາຍໆ. ທຸກຄົນ ຫຼັງຈາກທີ່ກິນເຂົ້າຮຽບຮ້ອຍແລ້ວທຸກຄົນ ເຮົາຊິໄປຖ່າຍເພື່ອນຮ່ວມງານວ່າ ມື້ນີ້ເຂົາໄດ້ຫຍັງມາກິນເນາະ ເຂົາຊິກິນເຂົ້າກັບຫຍັງເນາະ. ໄປເບິ່ງກັນເລີຍທຸກຄົນ ເຮົາຊິໄປຖ່າຍເພື່ອນຮ່ວມງານວ່າເຂົາກິນເຂົ້າກັບຫຍັງເອົາເນາະ. ຕອນນີ້ທຸກຄົນກະ ຕ່າງຄົນກະຕ່າງຕຽມຂອງຮຽບຮ້ອຍແລ້ວເນາະ ເຂົາກະເລີ່ມຊິເຮັດກິນເຂົ້າແລ້ວ. ເຮົາກະເລີຍຊິໄປຖ່າຍໃຫ້ທຸກຄົນເບິ່ງເລີຍວ່າເຂົາກິນເຂົ້າກັບຫຍັງແຕ່ລະຄົນ. ຕະຫຼອດເລີຍເນາະ. พ่อใหญ่ปาล์มทำอะไรกินวันนี้ แล้วก็ต้องใส่แป้ง ใส่เบาໆ ວັນນີ້ເພິ່ນກະທອດຕີນໄກ່ ໄປກິນຮຽບຮ້ອຍແລ້ວ. ສ່ວນຄົນນີ້ເພິ່ນກະກິນເມນູອັນຫຼູຫຼາ ປົ່ນປາແຊລມອນ. ນີ້ກໍບັນຍາກາດ. ທຸກຄົນ ຫຼັງຈາກທີ່ໄປຖ່າຍເພື່ອນຮ່ວມງານວ່າເຂົາກິນເຂົ້າກັບຫຍັງແດ່ເນາະ ເຮົາກະຊິກັບມາເຮັດງານຕໍ່ເນາະ. ເນື່ອງຈາກວ່າບາງຄົນເຂົາກິນຮຽບຮ້ອຍແລ້ວ ບາງຄົນເຂົາກະຍັງບໍ່ທັນໄດ້ກິນເນາະ. ຢ່າງເຊັ່ນ ພີ່ປາມເຂົາກະກຳລັງທອດປີກໄກ່ເນາະທຸກຄົນເນາະ. ຈະແມ່ນເພິ່ນເພຍກັນເນາະ. ດີເດ້ ຄົນມີຄວາມຫອກຄວາມຮັກ. ວ່າແຕ່ເຂົາອີເນົາເປັນເອງ. ບັນຍາກາດຫຼັງເລີກງານ ບັນຍາກາດຫຼັງເລີກງານເນາະ. ຊີວິດຄົນທຳງານກະຊິປະມານນີ້ແຫຼະ ເພາະວ່າບາງຄົນເຂົາກະມີຄອບມີຄູ່ ເຂົາກະຈັບໝອກຈັບມືກັນ ແບບວ່າຍ່າງເອງບໍ່ເປັນຫັ້ນນະ. ອີໂຕນ ອີໂຕນຄົນຜູ້ບໍ່ມີຄູ່ເດ້ເນາະ. ອີໂຕນຄົນຜູ້ບໍ່ມີຄູ່ ຍ່າງຈັບແຕ່ໂທລະສັບແລກກັນ. ລະວັງຊົນ. ອ່ະ ດຽວແມ່ຂຶ້ນໄປ ກະແດງອອກງ່າຍນະ. ໂອ້ ເຂົາລົບພາໃຫ້ແລ້ວນະ. ເອົາ ເອົາ ເອົາໄອ້ນີ້ ເອົາໄອ້ນີ້. ທຸກຄົນ ຫຼັງຈາກທີ່ກັບມາຮອດຫ້ອງແລ້ວເນາະ ກະຊິມາເວົ້າເລື່ອງການມາເຮັດງານຢູ່ໄທເນາະ. ມື້ນີ້ກະເປັນມື້ຄົບ 1186 ວັນເນາະ ທີ່ເຮົາເຂົ້າມາເຮັດງານໃນປະເທດໄທ. ເນື່ອງຈາກວ່າອີກບໍ່ດົນເຮົາກະຊິໄດ້ບັດເບີດເດ້ທຸກຄົນ ບັດເບີດ ເພາະວ່າບັດເຮົາກະໄດ້ຢູ່ປະມານ 3 ປີແລ້ວທຸກຄົນ ບັດແຮງງານກະໄດ້ຢູ່ປະມານ 3 ປີ ເພິ່ງຕໍ່ໄປເມື່ອ 2 ວັນທີ່ແລ້ວນີ້ທຸກຄົນ. ບໍ່ແມ່ນຕໍ່ນະ ກໍຄືລາຍງານໂຕນະ 90 ວັນລາຍງານໂຕຄັ້ງໜຶ່ງ. ເພິ່ງລາຍງານໂຕໄປແລ້ວ ຫວ່າງ 2 ວັນທີ່ແລ້ວນີ້ ລາຍງານໂຕຄັ້ງໜຶ່ງ 300 ບາດນະທຸກຄົນ 300 ບາດ. ຊີວິດກໍບໍ່ມີຫຍັງຫຼາຍທຸກຄົນ ກໍແຄ່ຕື່ນເຊົ້າມາ ກິນເຂົ້າເຊົ້າໄປເຮັດງານ ກັບມານອນ ຕື່ນເຊົ້າມາກິນເຂົ້າເຊົ້າໄປເຮັດງານ ກັບມານອນ ຊີວິດກໍຊິວົນວຽນໄປປະມານນີ້ແຫຼະ. ມັນເຮັດຢູ່ດົນຫຼາຍແລ້ວ ມັນກໍເລີ່ມແບບເມື່ອຍລ້າແລ້ວເນາະ ເມື່ອຍລ້າ ແລ້ວກໍຢາກໄປເຮັດຕາມຄວາມຝັນຂອງຕົວເອງແດ່ເນາະທຸກຄົນເນາະ ກໍຄືຢາກເມືອບ້ານ ແລ້ວກໍຢາກໄປໃຊ້ຊີວິດຢູ່ບ້ານແຫຼະ ເນື່ອງຈາກວ່າເຮົາກໍມີລູກຄົນໜຶ່ງເນາະ ລູກຢູ່ບ້ານ ລູກກໍໄດ້ຢູ່ປະມານ 7 ປີແລ້ວເນາະ ກໍເລີຍຢາກເມືອຢູ່ກັບລູກແດ່ ຄິດຮອດລູກແຫຼະ. ກໍເລີຍຢາກເມືອຢູ່ກັບລູກ ເຂົາກໍໃຫຍ່ແລ້ວເນາະ ເຂົາອາດຈະຢາກຢູ່ນຳພໍ່ເນາະ ຢູ່ນຳພໍ່ນຳແມ່ແລ້ວມັ້ງ ເຂົາກໍເລີຍຢາກເມືອຢູ່ບ້ານ ແລະ ອີກຢ່າງທີ່ເຮົາຕັ້ງໃຈໄວ້ກໍຄືຢາກເມືອເຮັດຄລິບລົງຢູທູບຢູ່ບ້ານ ເນື່ອງຈາກວ່າຢູ່ນີ້ມັນບໍ່ຄ່ອຍມີເວລາລົງທຸກຄົນ ບໍ່ຄ່ອຍມີເວລາໄປເຮັດຄລິບ ຫຼືວ່າເຮັດຄລິບແບບແນວທີ່ເຮົາມັກຫັ້ນນະທຸກຄົນ. ຖ້າເຮົາໄປຖ່າຍຊີວິດປະຈຳວັນໃຫ້ທຸກຄົນລົງຄູ່ມື້ຄູ່ມື້ແລ້ວ ທຸກຄົນໜ້າຊິເບື່ອແຫຼະ ເພາະວ່າທຸກຄົນແຫຼະ ຂະໜາດເຮົາກໍຍັງເບື່ອທຸກຄົນ ຂະໜາດເຮົາກໍຍັງເບື່ອ ເພາະວ່າຖ່າຍແຄ່ຊີວິດປະຈຳວັນ ຊີວິດແບບເກົ່າລົງເລື້ອຍໆ ເລື້ອຍໆ ມັນກໍເລີຍຮູ້ສຶກວ່າມັນບໍ່ມີຄວາມຕື່ນເຕັ້ນສຳລັບເຮົາແລ້ວນະ ກໍເລີ່ມເບື່ອແລ້ວນະທຸກຄົນເນາະ. ວ່າຊິຖ້າບັດແຟນເຮົາເບິດ ຊິຖ້າບັດແຟນເບິດ ກໍເລີ່ມຊິກັບບ້ານແລ້ວທຸກຄົນ ກັບເມືອຕັ້ງຫຼັກຢູ່ບ້ານກ່ອນ. ທີ່ຢາກເມືອບ້ານນີ້ກໍຢາກເມືອແບບວ່າຢູ່ນຳລູກແດ່ເນາະ ຢາກໄປປູກຜັກ ເຮັດແບບເສດຖະກິດພໍພຽງຫັ້ນນະ ກໍເລີຍຢາກເມືອບ້ານ. ທຸກຄົນ ສຳລັບຄລິບນີ້ກໍຝາກເປັນກຳລັງໃຈໃຫ້ແດ່ເດີທຸກຄົນເນາະ ແລ້ວກໍຖ້າທຸກຄົນມັກຄລິບນີ້ກໍຊ່ວຍກົດໄລ ກົດແຊ ກົດຕິດຕາມແດ່ເດີ. ແຕ່ຖ້າເມືອບ້ານວ່າຊິຖ່າຍຄລິບແນວໃດ ຊິໃຊ້ຊີວິດແນວໃດ ຊິຫາເງິນແນວໃດ ກໍຖ້າທຸກຄົນຢາກຮູ້ເນາະວ່າຄົນລາວເຂົາຢູ່ລາວເຂົາຢູ່ໄດ້ແນວໃດ ກໍຊ່ວຍກົດຕິດຕາມໄວ້ແດ່ ດຽວຊິເຮັດຄລິບໃຫ້ເບິ່ງ ຊິອະທິບາຍໃຫ້ລະອຽດເລີຍວ່າເປັນຫຍັງຄົນລາວເຂົາຢູ່ລາວໄດ້ໃນເສດຖະກິດແບບນີ້. ຊ່ວງນີ້ກໍອັດຕາເງິນເຟີ້ນີ້ກໍເພີ່ມຂຶ້ນເດ້ທຸກຄົນ. ມື້ນີ້ໜ້າຊິປະມານ 680,000 ຕໍ່ 1,000 ບາດເນາະ ຫຼືວ່າ 1 ບາດຕໍ່ 600,680 ເນາະ ກໍຊິປະມານນີ້ແຫຼະທຸກຄົນ. ກໍຊິລອງເມືອໃຊ້ຊີວິດຢູ່ບ້ານເບິ່ງວ່າມັນຊິລອດບໍ່ເນາະ. ກໍຝາກທຸກຄົນເປັນກຳລັງໃຈໃຫ້ເດີທຸກຄົນເດີ. ສຳລັບຄລິບນີ້ລາທຸກຄົນໄປກ່ອນ. ບາຍບາຍ ສະບາຍດີ ສະຫວັດດີ.